เจตุรอရှင်เอกมหาปันฑิตมโหกุสยารอพระญาติมราบุรามิวมงคลยุตตาธรรมยุญญีบ่อတွင်26ရက်တလ66ခုနှစ်၌ဟောကြားဆုံးမတော်မူအပ်သောအနိစ္စနှင့်အနိစ္စလက္ခဏာရှင်ခေမကဥပမာပြတရားတော်ဘုရားမယ်ဆိုလို့ရှိရင်ဖြင့်သောတာပန်တည်တယ်လို့ဟောမြတ်ဒါပေမဲ့ဒီဃာဓမ္မတွေ ဘာရည်ကြည့်ပါလိမ့်မလဲလို့မေးတဲ့ခါကျလို့ရှင်ဖြင့်သက္ကာယဒိဋ္ဌိဆိုတဲ့မိစ္ဆာဒိဋ္ဌိပြုတ်ဖို့ရည်ကြည့်အဲ့တော့မိစ္ဆာဒိဋ္ဌိဆိုတဲ့သက္ကာယဒိဋ္ဌိမိစ္ဆာဒိဋ္ဌိမပြုတ်တာဘာကြောင့်ပါလိမ့်မလဲလို့မေးတဲ့ခါကျတော့သမာဓိဋ္ဌိမဖြစ်လို့ဒါဖြင့်ဒီဃာဓမ္မတွေဟာသမာဓိဋ္ဌိဖြစ်အောင်ဆရာသမားကကူညီလို့ ဒဂရမတွေကတတိသမစဉ္ညာနဲ့တတိတရားပညာတရားနဲ့ခန္ဓာကြည့်ကြမယ်ဆိုလို့ရှိရင်ဖြင့်သမာဓိဋ္ဌိဖြစ်ပါလိမ့်မယ်လို့မှတ်ရမယ်။သမာဓိဋ္ဌိဖြစ်ဖို့ရည်ဒီဒဂရမတို့ကိုယ်ကိုယ်တိုင်ကြံစီလို့ဖြစ်တဲ့ရေးဖို့ဘူး။ကလျာဏမိတ်တ်ဆရာကောင်းမမတော်မရမှာသမာဓိဋ္ဌိဖြစ်တဲ့ရေးဆိုတဲ့ဥစ္စာမှတ်ကြပါ။ ဒါကြောင့်သောတာပန်ရှင်ကြောင့်မှာသူတော်ကောင်းနဲ့မပေါင်းသင်းရင်သောတာပန်မတည်နိုင်ပါဘူးကွာ။ဘုရားကဟောတာ။သစ္စာတရားမနာရလို့ရှိရင်လေသောတာပန်မတည်ပါဘူးကွာ။နှလုံးသစ္စာတရားနာရညာတော့လေသမာဓိဋ္ဌိမဖြစ်လို့ရှိရင်လေ သောတာပန်မတည်နိုင်ပါဘူးကွာသစ္စာတရားနားထားရင်လည်းမပြီးသေးဘူးသမာဓိဖြစ်တဲ့ဉာဏ်နဲ့သစ္စာဉာဏ်နဲ့ခန္ဓာကြည့်လိုက်တဲ့အခါကျလို့ရှိရင်သမာဓိဖြစ်လာအောင်လဲမြင်ဦးမှာပဲလို့သုံးနံပါတ်လဲမှတ်ရမှာငါကမြင်တော့မြင်ပါရဲ့မပွားများပြန်ဘူးဓမ္မအမှုဓမ္မပရိပတ်တိဖြစ်တဲ့အလုတ်ကို မပွားများပြန်ဘူးလို့ဆိုပြန်လို့ရှိရင်လေတဲ့သမာဓိဖြစ်မဖြစ်ဝါသောတာပန်မတည်နိုင်ဆိုတော့သောတာပန်တည်ခြင်းကြောင့်ငါအင်္ဂုတ္တမြာမှာ၄ပါးဟောပြီးထားတဲ့အတွက်ယနေ့တော့ဖြင့်ဓမ္မတို့ဒါရကတို့ခေမကတို့ဝတ္ထုကိုနောက်မှထားပြီးခေမကတို့ဒါရကတို့ယန္တိ60တို့ ဘာကြောင့်သောတာပန်တည်သွားတယ်ဆိုတဲ့ဥစ္စာကိုသိရဖို့အရေးဟာဖြင့်ဩသမာဓိဖြစ်လို့ပဲလို့ဆုံးဖြတ်ချက်ချပါနော်။ခိုင်းသမာဓိဖြစ်အောင်ကိုလေးလေးစားစားနဲ့ဒကာဓမ္မတွေနားထောင်ကြစို့။နားထောင်ကြစို့ဆိုတော့ဝိညာဏံဘိက္ခွေဘိက္ခုအနိစ္စံ အနိစ္စံအနိစ္စံဝိညာဏံတိပတ္တိ။တာယံဘိက္ခုသမာဓိဖြိ။သမာပတ္တံနိဗ္ဗိန္တတိ။ဒီလိုသံယုတ်ပါဠိတော်ကြီးမှာဟောပြီးတကလာထားပြန်တော့ဘိက္ခုယံတို့ဘိက္ခုယံတိဝိညာဏံမင်းတို့သဏ္ဍာန်၌ဖြစ်တဲ့စိတ်ဟုသမျှ။အနိစ္စံအနိစ္စဖြစ်သောစိတ်တံစိတ်ကိုအနိစ္စဖြစ်တဲ့စိတ် အနိစ္စအနိစ္စဝိညာဏံတိ။အော်အနိစ္စဝိညာဉ်ပါလား။အနိစ္စဝိညာဉ်ဆိုတာအနိစ္စပါလားလို့ပတ်တန်းတိရှုကြကုန်ပြီ။ဒီစိတ်ကလေးကပထမတော့စိတ်ကလေးပဲတဲ့။ဒီစိတ်ကလေးကိုအော်အနိစ္စစိတ်ကလေးပြောက်ပြက်သွားတာလေးမြင်လိုက်တော့အော်စိတ်ဆိုပေမဲ့လည်းအနိစ္စပါလား။စိတ်ဆိုတာအနိစ္စပါလား။ပေါ်တော့ငါစိတ်။နောက်ကြတော့သူဒီကားလို့ဆိုလို့ရှိရင်ပြောက်ပြက်ပြီးပြသွားတော့ တုလက္ခဏာပြသွားတယ်။ဒါပြန်ပြတာကဝိညာဉ်စိတ်နောက်ရန်နဲ့ဆိုင်ကြည့်လိုက်တဲ့အခါကျတော့သူမမြဲတဲ့လက္ခဏာပြောက်ပြက်တဲ့လက္ခဏာဒါလေးသူပြသွားတယ်။အဲဒီကလေးပြသွားတဲ့အခါကျတော့အနိစ္စဝိညာဏံတိပတ္တိ။ဩဝိညာဉ်ဆိုတဲ့စိတ်ဟာအနိစ္စပါလားလို့ကိုယ်ကရှုလိုက်မိပါတယ်။ အနိစ္စစိတ်ကလေးကိုအနိစ္စလို့ရှုလိုက်မိပါလေ။သာယံဟောတိသမာဓိဋ္ဌိ။သာယံထို့သောအနိစ္စစိတ်ကိုအနိစ္စစိတ်ပဲလို့ရှုလိုက်ခြင်းသည်သမာဓိဋ္ဌိ။သမာဓိဋ္ဌိမြည်၏။ဓမ္မရတာပဲ။
อนิจจังสิกก็อนิจจังสิกก็อมังกามญาณไล่อยู่ရှင်ဖြင့်ตมาริธิဖြစ်ပါပြီတက္ကရာရိနာမိစ္ဆာရိธิเสียนပြည့်ပြီတပည့်ရတယ်ဒါဖြင့်အာလမ်တက္ကရာမတို့ကိုယ်ခန္ဓာကိုယ်ထဲမှာစာကျင်တဲ့စိတ်ကလေးပေါ်လာတယ်ဝိညာဉ်တဲ့စိတ်ကလေးသွားကျင်တဲ့စိတ်ကလေးပေါ်လာတယ်ထိုးကလည်းပေါ်လာတာလေးကိုတက္ကရာတက္ကရာတက်တူကချက်ကနေကြည့်လိုက် คนน่ะซ้ายเนี่ยสึกเลยชื่อไม่ใช่จริงล่ะบ่ตุ้ยเด้อไม่ใช่ล่ะเว้ยตุ้ยไม่ใช่ล่ะเว้ยตุ้ยเลยอ๋อสึกสุดเลยเตียนี่ห่าปอรุ้งล่ะสึกจี้တော့ไม่ใช่ล่ะตุ้ยปอรุ้งก็จี้ไล่ได้คาจ้ะไม่ใช่ล่ะตุ้ยတော့อ๋อสึกห่าไม่ใช่ล่ะเว้ยสึกห่าไม่ใช่ล่ะเว้ยรู้ไม่ติดหูล่ะ เออสึกหาสุดาก็ผิดตาติมีสิดาเว้ยรู้ติดาก็สึกผิดตาอูติอ๋อสึกหาไม่สิดาเว้ยกูรู้ติเลยရှင်ဖြင့်มิมิธานาဖြစ်တဲ့สึกหาไม่สิดาติแก่เลยရှင်ဖြင့်เอ้อล่ะตะกาจอตะกาติตุตมะฤทธิ์หลุหมั่นเลยครับสึกเรียผิดเนาะผิดไปจี้ไล่ได้ญาณได้จี้ไล่ได้คาจ้ะไม่สิดาบ่ะดาဖြင့် อ๋อสึกสุดแล้วสึกผิดตาจี้ไล่တော့ไม่ใช่ตาด้วยดาเป็นสึกอีไม่ใช่ตาด้วยสึกไม่ใช่ตาด้วยเลยสุดทะเพียงอ๋อดิไม่ใช่ตาเนี่ยเตียก็ไม่ใช่ผู้รู้ด้วยจริงจ้ะอมันด้วยดาเว้ยรู้สุดแล้วจ้ะอมันตีดาเว้ยรู้ผิดตัวซะจ้ะตายังพอดิตมะฤทธิ์อย่างอีรู้สึกไม่ใช่ตาก็เหมือนจริง ตมะฤทธิ์ตมะฤทธิ์แม่เก๋มีดีฮอดีผีอ๋อดาเนี่ยมิจฉาฤทธิ์ปี้ไปมิจฉาฤทธิ์ปี้ไปเอ็งดาเนี่ยดาจนะสึกบ่ล่ะแล้วฉิไปตุ๊เมียญูเซนนะสึกเลยบ่ล่ะไม่ใช่ครับตาเนี่ยชื่อสึกเลยบ่ล่ะไม่ใช่ครับฉิไปล่ะฉิไปไล่တော့ดาจอดากาติตุบ่ด้วยไม่ใช่ครับไม่ใช่ตาด้วยอ๋อดาเนี่ย สึกหาไม่ใช่ดาลั้นซုံးไม่ใช่ครับไม่ใช่ดาลั้นซုံးน่ะอุติไล่တော့อ๋อวิญญาณังอนิจจังน่ะตั้วไก่วิญญาณังอนิจจังอนิจจังဖြစ်တော့วิญญาณังวิญญ์เว้ยวาสึกอ๋อสึกหาอนิจจังเว้ยตมะปัตตังสึกตังเบิกขุวิญญาณัง วิญญาณอนิจจังอนิจจังวิญญาณนี่ปัตติอ๋อเดี๋ยวสัตว์อนิจจังสิทธิ์แท้รู้ติไล่ไปอนิจจังสิทธิ์กูอนิจจังสิทธิ์รู้ไว้ติไล่ตมะฤทธิ์เนี่ยอนิจจังสิทธิ์กูอนิจจังรู้ติเห็นตมะฤทธิ์รู้ดกาธรรมฤทธิ์เตชะหมัดทาเอริรปุตตานามาดกาธรรมฤทธิ์ได้สิทธิ์หาดกาจรกาติตุอมุญุปอเน โอจนะปอบะนี่ปอราวไม่จောက်ปานะอนิจจะโลไม่ติมาจောက်ปานะอนิจจะโลไม่ติเลยရှင်ဖြင့်งายันละวนละเลยไม่ติได้อวิชชายันละงายันวนละมั้ยสรุปว่าก็งาใส่ยินละดิฐิเนี่ยซวยยินซวยไปโหมไม่ติโกไม่ติได้กูใส่มากูไม่ติได้ ตบอกอล่ะรู้ရှင်แหละอวิชชาก็วนไปไล่ดาเพียงสังฆารมะรู้ดิโลอยู่จักบาสุสังฆารมะรู้ตันน่ะเบ่สิทธิ์เผ่ปอปอปอจินน่ะปอบาปุถุชนตันน่ะปุถุชนสิทธิ์มาตะบาตะชาบามาปอเสียไม่ရှိบุรู้หมัดบาตะชาบามาปอเสียไม่ရှိတော့โหปอได้สิทธิ์เกลือกูสังฆารมะนี่ก็ปอได้สิทธิ์ก็ดูอิญบอมา ชี้ไม่ชี้จี้ดานี่นอกมาปอมาปอได้สึกก็ชี้ไม่ชี้จี้ดาก็นอกมาปอတော့ตัตวะสันดามาแล้วนักขุก็แล้วไม่ผิดท้องปอได้สึกชี้เนี่ยแล้วရှင်เนี่ยนอกก็ชี้ไม่ชี้จี้ได้ญาณแล้วญาณสึกแล้วมาปอနိုင်ပါဘူးဒါကြောင့်ဒဂရမတို့อนิจจังเบิกขุวิญญาณังเบิกขุยานุเบิกขุตังตระเบิกขุจောက်တဲ့ปกติ อนิจจังนิสสะเปตวิญญาณังสึกวิญญ์โกอนิจจังวิญญาณังติอนิจจะสึกหุยปัตตันติมิญญะกุหิ
นิสสัสสิเผ่ลุญญ์ไล่เด้นอกก็ชุไล่ได้คาจ้ะอิสัยอ่ะนิสสัสหยอกตัวบ่ลุติไล่ไปตายังออดิตมะเรทีอย่างอีรุเปี่ยวตัวละญญ์ไล่เส้นนี่สึกกะเลยเปี่ยวตัวละญญ์ไล่เส้นนี่ตมะเรทีตมะเรทีอเมียนดีวาไม่ใส่ได้อเมียนดีตะบ่จ้ะดาเพียงสึกบ่อไรบ่อไร ကြည့်ပဲလို့ရှင်းရင်ပေါ်လဲပေါ်လိမ့်မယ်မရှိတာလဲတွေးလိမ့်မယ်လို့ရှိတဲ့ပုဂ္ဂိုလ်မှာဆရာခွင့်ကြီးကမှားပါတယ်မှားပါဘူးစိတ်လဲပေါ်ပါလိမ့်မယ်ကြည့်လိုက်တဲ့အခါမရှိတာလဲသိရပါလိမ့်မယ်တပည့်ကြစိတ်လဲပေါ်ပါလိမ့်မယ်နော်ကြည့်လိုက်တဲ့အခါမရှိတာလဲသိရပါတယ်ဆိုတော့ဩော်ဒါဖြင့်ဝိညာဏအနိစ္စံသွားကြိုက်ဝိညာဏဆိုတာစိတ်ပေါ်တယ် อนิจจังสระกะละก้องสิ่งไม่ရှိတော့ဘူးလို့ပြောတယ်။အော်ဒီစိတ်ကလေးကอนิจจะရောက်သွားပြီလို့နောက်ကညာနဲ့တိလိုက်လို့ရှင်းပြန်။အဲ့ဒီသိတဲ့ညာဟာတမာရိဋ္ဌိလို့မှတ်လိုက်စမ်း။อนิจจังဘိက္ခွေဘိက္ခုဝิญญาณံอนิจจังวิญญาณံတိปัตติ။ตายังโหติตมาริฏฐิ။ဖះကတန်ရုပ်ပါဠိတော်မှာဟော။တမာရိဋ္ဌိမြာကိုယ်ကမင်းတို့က เสียร้องธรรมก็นี้น่ะยะเลยရှင်ဖြင့်แม่ก็เลี้ยงดีดากันมาจาบาดีเด้ไม่ยะไม่ใช่ไหนมาบุโลเตชาฮ้อเลี้ยงดีดากันมาแค่บาดีเด้ธรรมะรู้เสียร้องธรรมก็นี้น่ะยะเลยရှင်ဖြင့်แม่ไม่ใช่ฤทธิ์ถั่วไปดาซ้อจิธรรมฤทธิ์วนล่ะแล้วเฉ็ดๆมาเว้ยเกษาจนน่ะสึกเลยปอล่ะเด้ตะกะฤทธิ์ตะกะอุนุก็ด้วยได้พอရှင်ๆนอกใส่น่ะด้วยเลยซะ ไม่ใช่หรอกไม่รู้สิทธิ์ไม่ใช่ตะบะจ้ะสิทธิ์ไม่ใช่หรอกโหดอ๋อสิทธิ์สรอกอนิจจาไม่ใช่หรอกละขณะอนิจจาละขณะมะยังสึกกะอนิจจาเนาะสึกกะอนิจจายอมไม่เตียบ่สึกกะบ่าดอกไม่ใช่หรอกจี้ไล่แต่คาจ้ะยอมไม่ยอมจี้ไล่ซะ ကြည့်တယ်ညာနဲ့ကြည့်တဲ့ခါကျတော့ရောက်ပွားရောက်တော့ဩသူဒီအနိစ္စတရားမို့သူ့လက္ခဏာပြသွားအနိစ္စတရားမို့ပါတော့သူ့လက္ခဏာပြသွားပြီလို့တခါကျွဲတယ်တခါတစ်တုကမသိလိုက်ဘူးသိတာလေးပါခေါ်ကြတယ်တမာရိဋ္ဌိသိတာလေးပါခေါ်ကြတမာပတ္တံနိဗ္ဗာန်တမာမဖောင့်ပြန်ပတ္တံပတ္တံတော့မြင်ခဲ့ပြီရှိတော့တမာရိဋ္ဌိ မေတ္တာရိဋ္ဌိဖြစ်သည်ဟောတိဖြစ်ဆိုတော့တက္ကရာရိဋ္ဌိပြည့်ပြီတက္ကရာရိဋ္ဌိရောပြည့်ပြီဒီကရမတို့ဥစ္စရာရိဋ္ဌိရောပြည့်ပါဘူးဒိဋ္ဌိဟူသွေးအကုန်ပြည့်ပြီတက္ကရာညံထုတ်ပြတ်တန်နဲ့ရေတော်မြင့်ညံထုတ်ပြတ်တန်နဲ့ဉာဏ်နဲ့60တပါးသောဒိဋ္ဌိတွေအကုန်ပြည့်ဒါဖြင့်စိတ်ကလေးပေါ်လာလို့ရှင်အော်အနိစ္စပေါ်လာပြီကြည့်လိုက်ညံနေတာကြီး ညာနဲ့ကြည့်လိုက်ရှင်ရှိသေးရဲ့မရှိရင်လက္ခဏာပေါ်လာတယ်။ဒါကြောင့်ပေါင်းလိုက်စိတ်ပေါ်တုန်းကအနိစ္စနောက်မရှိတာမြင်လိုက်တာကလက္ခဏာအနိစ္စရဲ့လက္ခဏာကိုမြင်ပါတယ်။သဘောပါ။ဘယ်လိုလက္ခဏာမြင်လဲ။ဒါဖြင့်ရှေးပိုင်းကအနိစ္စနဲ့လက္ခဏာနောက်ပိုင်းကမြင်တာကတမာဒိဋ္ဌိ။ဒါဖြင့်အနိစ္စလက္ခဏာကိုမြင်တော့ကြောင့် นอกเมียนหมดดิตมะฤทธิ์หลุมาเตชะบ่ล่ะเตชะอ๋อตรอๆเลิกกุฎกะธรรมฤาตะลุงเนี่ยก็เป็นชินตระเชี่ยงเปล่านี่ดิสิทธิ์ตะลุงเปล่าไล่เลยชินกะจวยกะติตะกาอุ้งโนอุทุรุเว้นเนาะครับแกเปลี่ยนเปล่าบ่าวเหมือนกะธรรมฤาตันนะพะสู้วุ่นเนี่ยมาซ้าเจินในสิกลิปอล่ะกะธรรมฤาตะบาเลิบาเลยซ้าเจินในสิกลิดาเป็นตัวอ่ะ อนิจจ์ปอลาดาเวอนิจจ์ปอลาดาเวตบะจ๋าเนาะแต่ตะบี้เดี๋ยวเราจาพูดาเนี่ยตะชาสิขึ้นเนี่ยบ่ก็ล่ะสรุปอนิจจ์สรุปไม่ใช่ดาตะบี้เดี๋ยวเราจาพูดาเลยพะยากูก็ปอได้สึกเล็กกว่าอนิจจ์เลยရှင်พะยาก็พ้อနေเลยสรุปโอ้ดึกาธรรมะเนี่ยญาณมาเตียบานะอนิจจ์ย่อมมาเตียปอลาเลยรู้หมัดทาครับตบะจ๋าบ่ปอลาบ่ไม่ใช่ครับ อนิจจ์ยอกแต่ลักษณะกูบดุมาติมาบ่ครับติไหนมาติครับอนาปอกตามาไม่ติได้ปกกว่าอนาปอกตาติเลยมั้ยสรว่าเบ่ต้องมาไม่ด้วยจังครับอนาปอกตาไม่ติได้ปกกว่าอนาปอกตากูไม่ติครับ
Medina Musura Tejara. Dimale, and this up Bola Rama, Madilish, and this are Lakana, Madim. The Baja, and this up Bola Rama, Madilish, and this are Lakana. Dafia, oh, dear sir. Bola Rishenda, and this are the Eric Borumare. The Bora da Ponia, the other Babo, two born in him, come out of the Lemaradiva. Toro, the Shira Bodora, Nisa, the Ari, but now she like a Gajaro, the Garamaru, she did. Majido, the Garamaru, ah, do it, room solution, eh? Lekana would do it. She like a bad way. But do we Lekana do it, room, like I do, ma? Oh, and they say, Lekana, what? Taja, and they say, Lekana, Toka, Lekana, another Lekana, Toka, and they say, Toka, another Toka, home. Lekana, Tibu, Yiji, Boa. The Boba, I am Bola, Rabakoya. The two are born in Anisa, born in Anon. Anisa, born in Ada, Anisa, born in Elo. Be tired, Goga. No, Nyane. Garamaria, she like that. She did change that up. The Anisa do it, Radu, Machida Lekana do it. Tapin, Garamaru, Bongia Bazo, Suroma. Oh, the beer of Madila Daga, Madi, the beer of Madila Daga, Anisa, the beer of Dila Daga, Lekana. The Baja, the beer of Madila Daga. ดิไล่จักอ๋อนั่นน่ะนิสสะเนี่ยลักษณะอุบัติดินิสสะลักษณะตัวติดาริกาดกาธรรมะรู้วิธุริมะดกาเสียยิกะละนิสสันติขันธ์เป็นสกังขันธ์เป็นสกังอุสุรากว่าขันธ์บ่เนี่ยรู้สุราเลยนิสสะลักษณะสุราบ่รู้ผิดไปไม่ใช่จักลักษณะกว่าไม่ใช่จักไม่ใช่จักลักษณะใช่จักอ่ะนิสสะ เออชื่อลงมาတော့ဒကာရမတွေညမမဝင်နိုင်သေးပဲဘူးအဲ့တော့အနိစ္စရောက်မဲ့တရားပေါ်လာတာနောက်တရားတည်းတရားဦးကညာနဲ့ကြည့်လိုက်တော့ဘုရားဆက်ကလေးပဲနဲ့တော့မရှိတာကလက္ခဏာဘာတွေ့လက္ခဏာတုံးဆိုတော့အနိစ္စဤလက္ခဏာသဘောကြဘာတွေ့လက္ခဏာပါလိမ့်အနိစ္စဤလက္ခဏာဆိုတော့ဩော်ဒါဖြင့်ဒကာရမတို့ချွတ်တို့သည် นิสสันเนี่ยลักษณะนิสสลักษณะဆိုတော့ဥစ္စာဒီလိုကွဲပြီးဒီကရာသိထားတော့မှာငကိုတုံးကလည်းပေါ်လာတဲ့ဓမ္မလေးကိုလည်းငါသူမစွဲတော့ဘူးအဲနိစ္စလေးပေါ်လာတာနောက်ပြောက်ပြက်သွားတယ်ရင်မြင်လိုက်တော့လည်းလက္ခဏာပြသွားပြီမစွဲနိုင်ဘူးလားအဲ့တော့အဖြစ်မှလည်းဒကာဓမ္မတို့တက္ကရာတိပြုတ်ပါတယ်ပြောက်ပြက်သွားတဲ့အခါမှာ ยกดาเว้ยผิดตรงก็เลยอ๋อดาอนิจจปอลาดาเว้ลูกเค้าเนี่ยญาณเนี่ยปั้นไล่เลยใช่แหละปกปู่ตัตวะใช่ดิเนาะเตชาญาณน่ะปกปู่ตัตวะปอลาได้หมดกูไม่ใช่ได้อุ้มแต่เตชาๆสรแล้วตุลักษณะปะตัวไม่ใช่ได้ลักษณะปะไม่ปะกูล่ะไม่ใช่ได้ลักษณะปะตัวတော့ปั้นไล่ดิกาเจอดิกาติดตุกอ่ะเออถ้าဖြင့်บ่ตรงก็อนิจจไม่ใช่ดอกลักษณะปั้นไล่ป่ะ အဲ့ဒီအနိစ္စလက္ခဏာကိုခင်ဗျားတို့နောက်ကညာနဲ့မြင်လို့ရှိရင်တာယံဟောတိတမာဓိဋ္ဌိအနိစ္စလက္ခဏာကိုမြင်လို့ရှိရင်ဖြင့်အဲ့ဒါတမာဓိဋ္ဌိပဲဟိအနိစ္စလက္ခဏာမြင်တမာဓိဋ္ဌိကောင်းပြီတဲ့တမာမဖောက်မပြန်ပတ္တတိမြင်တာယံဟောတိတာယံထူခဲ့လို့မြင်ခြင်းဒီတာယံထူခဲ့လို့မှန်ကန်မြင်ခြင်းဒီတမာဓိဋ္ဌိတမာဓိဋ္ဌိမြင် อ๋อดาဖြင့်ဖြစ်ပေါ်လာတာကဘာခေါ်ကြမလဲကြည့်လိုက်တော့မရှိတော့ဘူးပေါင်းလိုက်စမ်းအနိစ္စလက္ခဏာကိုနောက်ညာကမမြင်ဘူးလားမြင်ပါဘူးမြင်တဲ့ညာတမာရိဖြစ်ရှေးဘင်းကအနိစ္စနဲ့လက္ခဏာနောက်ဘင်းကရှေးဘင်းကနောက်ဘင်းကအဲဓမ္မသာလင်ဒကာဓမ္မတို့တဲ့ တက္ကရာရိအစိုးကြီးကဖြုတ်ပြီးဟာဂျင်းင်းနဲ့သာရှုလို့ရှင်ဖြင့်ခမရတို့တမာရိတိမဲ့ကမပေါ်ပါနဲ့ဆိုလို့မရတော့ဘူး။မျက်မှောက်ရင်ဒကာဓမ္မတွေသုံးခုရှိအောင်ပြန်ပြောပါဦးမရှင်းအောင်နော်။
ကဲစားခြင်းနဲ့စိတ်ကလေးပေါ်လာတယ်လောဘစိတ်ပေါ်တယ်ဆိုပါတော့ဘာပေါ်လာလဲနေစာပေါ်လာဘာကြတို့တော့ယောဂီကတည်းကပေါ်လာတာသိပလားလို့ငါတို့ဖယ်သိမလို့ငါသိတဲ့စိတ်ကတခြားပဲနောက်မှာပေါ်ရမှာနောက်ကြတဲ့ခါကျဒီစိတ်ကလေးဘုရားအဲသရကစိတ်တံသရကစိတ်တန်းဒီဝဇာနာဒီနောက်ကတိအောင်လုပ်ခဲ့ဆိုပြီးတိအောင်လုပ်တဲ့အချိန်ကြတော့ ဒီလိုစိတ်နဲ့ပြီးနေရတော့ဖုန်းနဲ့ကရှိတာကမရှိတော့ဘူးဘာမရှိသေးလဲမရှိတော့ဘူးဘာလို့မရှိတာတော့ဆိုလို့ရှိရင်ဖြင့်ဒကာဓမ္မတို့အနိစ္စလေးဟာမရှိတဲ့လက္ခဏာပြသွားပြီနိစ္စတရားဟာမရှိတဲ့လက္ခဏာဒါဖြင့်အနိစ္စလက္ခဏာကိုနောက်ကမသိဘူးလားသိပါပါအဲ့ဒါဘာခေါ်ကြလဲဩသမာရိတိဖြစ်ဖို့ဆိုတာဒီလိုပါလား ပေါ်လာတာအနိစ္စမရှိတာကလက္ခဏာအနိစ္စလက္ခဏာကိုနောက်ကနေသိတာကမှန်ပါဘူးဖို့သူဒုက္ခပေါ်လာတာဒုက္ခကြည့်လိုက်တော့မရှိတာကဒုက္ခလက္ခဏာနောက်ကသိတာကမှန်ပါဘူးပေါ်လာတာလေးကအနတ္တအဲကြည့်လိုက်တော့မရှိတာကလက္ခဏာဟောသိတာကမှန်ပါဘူးအဲဒီသမားလေးကဘာသိကြုံဆိုတော့အနတ္တဣလက္ခဏာကိုသိတယ်အနိစ္စဣ ဒုက္ခဤအော်လက္ခဏာသိမှဓဂရမတို့နင်မရှိတာသိနေမယ်ဆိုလို့ရှိရင်ဖြင့်ခိုင်တာသိဖြစ်နေမှာပေါ့မှန်ပါပါဘုရားရှိတာသိဆိုလို့ရှိရင်သတ္တရဝင်နေမယ်အတ္တရင်လည်းဝင်နေမယ်ရှိတာကိုတော့ဖြင့်ဓဂရမတို့နှစိမ့်မပြိုင်ဆိုင်တဲ့အတွက်ရှိတုန်းကသူ့ဟာသူတိုင်းရှိတာပဲချွတ်လို့မသိဘူးချွတ်လို့သိတဲ့အချိန်ကြတော့မရှိတာပဲသိမှန်ပါပါဘုရားဒါဖြင့်ရှိတုန်းကဘာခေါ်ရမလဲ ဒါပြန်ရှိတုံးကဘာခေါ်ရမလဲအဲကြည့်လိုက်တော့မရှိတာပါတော့အဲ့ဒီလက္ခဏာကိုမရှိတဲ့လက္ခဏာကိုဒကာဓမ္မတို့ရှိရကမရှိတဲ့လက္ခဏာမသိလိုက်ဘူးလားသိရတယ်ဘာခေါ်ရလဲဒီသမားလေးတွေဒီသမာကမှန်ကန်တယ်ဒိဋ္ဌိကမြင်တယ်ပေါင်းလိုက်တော့အမှန်ကန်မြင်တယ်အမှန်ကန်ပဲလို့မြင်အောင်ဆိုတော့ အနိစ္စရဲ့လက္ခဏာကိုအမှန်ကန်မြင်တယ်ဘယ်လိုမှတ်ကြမလဲဒါကတရားကြီးပြောနေရတဲ့အတွက်တကယ်အလုတ်ခွန်မှာအမြင်မှန်ကိုပြနေရတဲ့အတွက်ဓမ္မတို့ကပုံမူဂိယုဆက်ရမယ်နေလို့မှတ်ပါအလုတ်ခွန်ကိုအမှန်ကန်ပြနေရလို့နော်ကိုင်းလာပြန်ဘယ်တရားပေါ်ပေါ်ပေါ်ခြင်းနဲ့ကုသိုလ်ဉာဏ်စိတ်ပေါ်ခြင်းတာပေါ်ပေါ်လာရင်ဘာခေါ်ကြလဲ ကြည့်လိုက်ညာနဲ့ကြည့်လိုက်စမ်းအဲမရှိတော့ဘူးမရှိတာကအနိစ္စလက္ခဏာဒါဖြင့်နောက်ကသိတာလေးကဘာကိုသိကြုံလို့မေးလို့ရှိရင်ဘယ်နှပြောကြအဲနောက်ကကြည်တိုင်းကြည်တိုင်းအနိစ္စလက္ခဏာကိုသိရနောက်ကကြည်တိုင်းကြည်တိုင်းဒုက္ခလက္ခဏာကိုသိရနောက်ကကြည်တိုင်းကြည်တိုင်းအနတ္တလက္ခဏာကိုသိရမယ်ဆိုသဖြင့်ဩော်ဒါရင်ပေါ်တာကအနိစ္စမရှိတာကလက္ခဏာ ပေါ်ရာကဒုက္ခမရှိတာကဒုက္ခပေါ်ရာကအနတ္တလို့ရင်းတော့ဒီလိုပါအနတ္တရောက်မဲ့တရားပေါ်လာတယ်အနိစ္စရောက်မဲ့တရားပေါ်လာတယ်ဒုက္ခရောက်မဲ့တရားအဲ့ဒီပေါ်လာတော့ကလည်းတကယ်တည်းတကယ်အောင်လို့သူပေါ်နေတော့နောက်စိတ်ကျတော့ရှုရစိတ်ကလည်းမပေါ်နိုင်သေးဘူးမပေါ်နိုင်သေးတော့ဘူးသူ့ကိုကျတော့ကမြင်တယ်လို့မဆိုနဲ့ အဲနောက်သေးချာပြန်ပြီးကြည့်လိုက်တဲ့ခါကျတော့သူ့တွေ့တဲ့လက္ခဏာသွားတယ်လက္ခဏာကဘာလက္ခဏာတော့မရှိတဲ့လက္ခဏာလက္ခဏာကဘာပါလဲမရှိတဲ့လက္ခဏာသွားပြီးဒီကလာတွေ့လိုက်တော့မရှိတာကဒကာဓမ္မတို့ပင်ကိုယ်ကဘာမှမရှိတာလားအနိစ္စဤမရှိတာလားအဲအနိစ္စရောက်မဲ့တရားဤမရှိတဲ့လက္ခဏာကိုတွေ့ပါတယ်တပည့်ရ အနိစ္စရောက်မဲ့တရားဤဒါဖြင့်ရှိနေနေစာမရှိပါတာရင်လက္ခဏာကသူ့လက္ခဏာကချင်းချားဒါကြောင့်လူတူးတယောက်ကိုမင်းတို့သိမယုံကြနိုင်အောင်နေတော့အကဲခအောင်ဆိုတာဒကာဓမ္မတို့လူတူးတယောက်ကိုခင်ဗျားတို့အိမ်မှာမွေးကြတဲ့ခါကြလို့ရှိရင်သိပြီးမချေးမွမ်းကြနဲ့သိမယောနှောကြနဲ့အကဲခအောင်ဆိုတာဒကာဓမ္မတို့နောက်သူ့လက္ခဏာကိုကဲခံပါ ဘာကဲခံမှာ သူ့ကိုအခုကဲခံနေလို့မိုးပဲ
ကြောင်းနောက်ကြောင်းကဲခဲရမှာမဟုတ်လားဒီကခိုးတဲ့တလားဖွက်တဲ့တလားကောက်တဲ့တလားချစ်တဲ့တလားဘုံတိုက်တဲ့တလားမဆက်ရှိသေးနဲ့သူ့လက္ခဏာနောက်မှာပေါ်မှာပါရှင်းညာဒီမှာလဲပေါ်နေတော့ဘယ်နဲ့ခေါ်ကြမလဲမနေတာကြီးလိုက်တဲ့ခင်ကြတာမရှိတော့မရှိတာသူ့လက္ခဏာပေါ့သဘောကျပေါင်းလိုက်ရင်ဒါဖြင့် အဲ့ဒါကိုနောက်ကနေပြီးသိတာကဗာဒိဋ္ဌိဒါဖြင့်တမာဒိဋ္ဌိဆိုတာအနိစ္စလက္ခဏာသိမှာတမာဒိဋ္ဌိဒုက္ခအနတ္တလက္ခဏာသိမှာဒါကြောင့်ခင်ဗျားကအနိစ္စလက္ခဏာသုဒုက္ခလက္ခဏာသုအနတ္တလက္ခဏာသုကိုခေါ်လိုက်လက္ခဏာမပါဘဲနဲ့မပြီးဘူးကွာရှင်းရပါလားဟောဒါဖြင့်ငါတိတ်တို့ ရှူတိုင်းရှူတိုင်းသင်ရှောင်းလို့သာပြောတာပါခင်ဗျားတို့တွေ့တာကတော့လက္ခဏာကြီးတွေ့တာပါပဲမရှိတဲ့လက္ခဏာမရှိတဲ့လက္ခဏာမရှိတဲ့လက္ခဏာကြီးတွေ့တာပဲသဘောပါအဲ့တော့မရှိတဲ့လက္ခဏာကအနိစ္စလက္ခဏာမရှိတဲ့လက္ခဏာကိုသိတာကမှန်ပါဗျာဒါဖြင့်တမာကမှန်ကန်တာဒိဋ္ဌိကမြန်တာပေါင်းလိုက်တော့မှန်ကန်မြန်တာဆိုတာအနိစ္စလက္ခဏာကိုသွားမြန် ဒါကြောင့်ငါမပြောဘူးလားဒီပုဂ္ဂိုလ်ဆိုးတယ်ဆိုတာဟောသူ့လက္ခဏာနောက်မှာသိသူရှိဆုံးသိတာကသူ့လက္ခဏာနောက်မှာသူအလုံးပေါ်လာမှသိတာအဲသူ့တဘောတတိအဆုံးပေါ်လာတာသိမှလက္ခဏာသိဒါဖြင့်ဒကာရမတို့ရှိတာအနိစ္စလို့ပြောပြီးတော့မရှိတဲ့သဘောလေးဟာကသူအနိစ္စရောက်မဲ့သဘောလေးပေါ်လာလို့အနိစ္စလို့ဆိုလိုက်ပါတယ်သဘောကျ ရှိတဲ့ပေါ်လာတဲ့ဘောလေးရပါတယ်အနိစ္စမရောက်ဘဲနေမှလည်းရောက်မှာအဲ့ဒါကြောင့်ပေါ်လာတဲ့ဓမ္မလေးပါခေါ်ကြမြန်နေကြည့်လိုက်တော့မရှိတော့လက္ခဏာတွေ့ပေါင်းလာရဲ့အနိစ္စလက္ခဏာနော်ကဲတော့ငါကတော့ငါတွေကအနိစ္စတွေ့ထားတော့ဩငါပဲသူပဲလို့ဆိုတော့တက်ကြရစီကြားခုတဲ့ရနောက်မရှိတာတွေ့တော့လေဩဒီဥစ္စာငါမဟုတ်တာသိကြလိုက်တာ ဒီလိုနှစ်ချက်ဝေဖန်လို့ရပါဘုရားပရမတွေ့တုံးကတည်းကဖြစ်ပေါ်လာတဲ့တရားလေးအနိစ္စလို့တွေ့တာနောက်ဉာဏ်နဲ့ကြည့်လိုက်တော့မရှိတဲ့လက္ခဏာတွေ့လိုက်တော့တရားသေးတို့တရားဥဒ္ဓဝိဆန်းစားပါလားဩဒီဥစ္စာဒီကားလို့ဆိုရင်ဖြင့်အနိစ္စဆိုတဲ့တရားအနိစ္စရောက်မဲ့တရားမို့အနိစ္စလက္ခဏာပဲပြသွားတယ်လို့တမာဒိဋ္ဌိကဆုံးဖြတ်ချက်မချဘူး အဲ့ဒီဆုံးခဲ့တဲ့ခြားတာကိုခြားတဲ့တဲ့သဘောလေးပါခေါ်ကြတယ်ဒီသမားလေးရှိဆိုတာသမာကမှန်ကန်တာသဘောကျဒိဋ္ဌိကမြင်တာအမှန်ကမြင်တယ်တဲ့ဖြစ်ပေါ်တုန်းကလည်းသူအနိစ္စလို့မြင်တယ်နောက်ကြတဲ့ခါကျလို့ရှင်တကယ်တမ်းမြင်တဲ့စုတဲ့ကြည့်လိုက်တဲ့ခါကျလို့ရှင်သူ့လက္ခဏာကိုသိချာမြင်လိုက်ရမြင်လိုက်ရဘူးလားဒါဖြင့် အနိစ္စလက္ခဏာဆိုတဲ့ဥစ္စာဒကာဓမ္မတို့အနိစ္စမရှိဘဲနဲ့အနိစ္စလက္ခဏာပြောလို့မရဘူးဒါကြောင့်ပေါ်လာတဲ့ဓမ္မဘာခေါ်ရမလဲမြန်နေကြည့်လိုက်တဲ့အခါမရှိတဲ့လက္ခဏာပေါ်ရတော့အနိစ္စနဲ့လက္ခဏာနဲ့ဟာတခြားကြီးပါလားသိသိချာချာမှတ်ပါတယ်ဥစ္စာခင်ဗျားတို့သိသိချာချာမှတ်လို့ရှင်ဒီဥစ္စာပြောရတာကလွယ်ကူတာမဟုတ်ဘူးစကားတော့ဖြင့်နှလုံးနဲ့ပဲ ဒါကတော့နှလုံးနဲ့ပဲတရားဓမ္မတို့တို့အယူမဆမသိရည်ကြီးနမောလို့ရှင်ခင်ဗျားတို့အနတ္တလက္ခဏသုံးဆိုတော့အနတ္တကဘာလို့လုံးလက္ခဏာကဘာလို့လုံးမဲခင်ဗျားတို့နှစ်ခုခွဲမဲရင်ဘာလို့မှဖြေရတော့မှာမဟုတ်ဘူးဖြေရပါဘူးဖြေရပါဘူးအခုတော့ဒီလိုယူလိုက်ပါဝိသုဒ္ဓိမတေကရာဆရာလေအနိစ္စနိခန္ဓာပြန်စကားနော်ခန္ဓာ၅ပါးတပါးပါးပေါ်လာရင်အနိစ္စတာမှလာတယ်နော်လက္ခဏာကြတာဘယ်နဲ့ဘယ်နဲ့
ตัวเราหอตุลักษณะไม่ชินมุล่ะกว่าเบิ่มแล้วบ่ล่ะกะเตกานี้บ่ล่ะกะอนิจจาเอ้เตยเปล่าเลยจ้ะกะลักษณะจรอ๋องาเปล่าดามาหมูล่ะกว่านโกเรียดีหลุแล้วไม่คันแน่ลักษณะเลยชินดีหลุผิดเลยมั้ยสุดาตุลักษณะไม่อยากกูล่ะดีหลุนึกตวยอยู่มายย่าดอกมาบ่ตบอกป่าล่ะเอ้นิยุสาเดกาธรรมฤาตําเนี่ยนานเนี่ยท่องรู้ไม่อยากกูนิมัยอนิจจาเนี่ยลักษณะเค้าเรียกว่าชุบฉิยะ
Ma c'è un lascio. La via bolla, la via bolla, la coda non va so già. Ne già lo dire, grega, tamari di chibi. Tamari di venire, ne già so, ne già io me diavo, ya. La voglia. Dire coca, na. Na bolla, la tu bolla, la io già bolla, la mima bolla, la hoodia. Ti già dove? Non ci vede che la gente lo va a leggere, lo va a leggere, lo chiede la canale, ma piala. Ma non tu la canale, tu tombia duavi, tobia duavi, lo messone. Davide la gara maro. Oh, nisa la canale, nisa, nisa, shima la canale piana. Luca shima. Luca la canale piana, andata shima. No, non è una cosa che si può fare, non è una cosa che si può fare. E io, se non si può fare, non si può fare. E io, se non si può fare, non si può fare. Che bolla è, ma non si può fare. Chi è che si può fare? Non si può fare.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  Tegara maru, anisa shima lakana biara, no? Anisa yama diama mashilo shi, lakana biago, doke mare. Savoja, come in, davin quanga biogereska, bian ni gonchu. Anna bogda ma madire bogua, anna bogda la madiba. Diba, davin ayu boya. Savoja, anna bogda ma madire bogua, anna bogda venlo di. Ma di non è un uso di acqua da poggia. Da via pola raga. Bali pola pola. Nisa è un media pola. Non è di lei che c'è. Ma si trova più a tuo. E dai paolai. Nisa è lecana nera. Era maru. Nisa è shima. Lecana piama. Anna paoma piogda piama. Anna paoda ma. Ma di te poco. Piogda le tu di roma poco. Voglia, taglia un video ma per avere una roba, amma, ti muoio nel cacchere, se lo regalo, uno giungla. Taglia un video di madre, noi santi, canta bien sacanto, canna in aba, va, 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 Babbè, tenkara, nisan, vuoi che? Babbè, tenkara, giocane. Babbè, dama, nadane. Dai, di lo giama. Vido, marica, camiaro, nani, giacide, nisha, lecanato, toga, lecanato, nada, lecanato, lecanare, yin, yin. Degano, lecanago, ma di bene, camiaro, nisha, godin, emel, solution, lene. A te si dice, mi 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 ma chi non ha idio fama? Chi non ha idio? Ma chi le idee che ha già? Chi le sei bolla, rega? Mi lo dice la rega? Rega la madre. E c'è una china mira se, anche da se crea, si deve. Ma chi lo fa più o meno? La cana più o meno? Oh, la lea lea. No, e c'è una mobba la, ne sa la cana leva la. Tu e c'è una mobba la, ne sa la cana leva la. Di ma c'è una. Ma c'è una leva la. Dare la gara maru, vidiago, lisa lo, ma do ma. Si venga, nisa lecana, no venga, ci daga, tamari. Si venga, no venga. Dina cu, camiaruga, kai kai kwa. Si venga, duca lecana, no venga. Si venga, nada lecana. Eri lo da kai kwa maestro, camiaruga, tamari ci, no venga, mamiaguia. Gai da ben. Se venga a Nisa Lekana, non venga a Tamariti. Ben, chi le da Giacura a Badira? Ma Bau. Chi le da Giacura a Nisa Lekana, a Tamariti? Già, di Nakujare, ma,
ဒါကရမတို့သိတဲ့အချိန်ဟောဒါရှေဘင်္ဂအနိစ္စလက္ခဏာနောက်ဘင်္ဂမဂ္ဂင်၅ပါးဆိုတော့တမာရိရှိနော်မှန်ပါဗျာမဂ္ဂင်၅ပါးဆိုတော့တမာရိရှိမှာဒီကြမှာဘာဝင်သေးလဲမှန်ပါဗျာဒါဖြင့်ဒါကရမတို့တခြားသောပုဂ္ဂိုလ်တွေနော်ဥပဒနာယောဂီပုဂ္ဂိုလ်ကတမာရိရှိအလုတ်ကိုမလုတ်ပြပုဂ္ဂိုလ်တွေကြတော့ကိုရှေဘင်္ဂတော့ အနိစ္စလည်းရှိတယ်အနိစ္စလက္ခဏာလည်းခင်ဗျားတို့ကမကြည့်ရသေးဘူးတော့အနိစ္စရဲ့လက္ခဏာလည်းတော့ပြောနေတာပြောပြီးမှခင်ဗျားတို့ကမကြည့်ဘူးမကြည့်တော့ဘာဖြစ်နေတုံးဆိုတော့မကြည့်တော့ဘာဖြစ်နေတုံးဆိုလို့ရှိရင်ဖြင့်ငါဆိုတဲ့ဒိဋ္ဌိရင်လည်းဝင်လာတယ်မဝင်ပဲဘူးလားအော်ဒီဥစ္စာငါစားချင်တာပဲခုနကငါစားချင်တာပဲလို့မလားဘူးငါစားချင်တာပဲဆိုတော့ ငါဆိုတာဒိဋ္ဌိဒိဋ္ဌိဆိုတာလောဘနဲ့တွဲရမနေဘူးလားဒိဋ္ဌိကံဒိဋ္ဌိကံလောဘသာကံဒိဋ္ဌိကံသံယုတ်ကံကိုလောဘနဲ့ဒိဋ္ဌိကတွဲနေတွဲနေတော့ဒိဋ္ဌိကိုတော့ပရိစ္ဆေသမုပ္ပါကသူ့ခေါင်းတက်ပြီးမဆိုဘူးဆိုတော့တဏှာခေါင်းတက်လိုက်တွဲရဲ့ကြီးကိုတဏှာဖြစ်เสียဥပါဒနာဖြစ်เสียဟောကံကြောင့်သွားလိုက်နေစ္စလက္ခဏာကိုမကြည့်လိုက်လို့ရှိရင်တဏှာဥပါဒံကံလာတယ် ခင်ဗျားလည်းညာနေရှင်းနေတဲ့ရှင်းအောင်ဆိုတော့ဒိဋ္ဌိဥပါဒံကံသဘောကျဒိဋ္ဌိဥပါဒံကံအဲဒိဋ္ဌိကြီးသွားတော့ဒိဋ္ဌိဥပါဒံဖြစ်ဘူးလားဖြစ်ပါဘူးဒိဋ္ဌိဥပါဒံကဖြစ်ဒိဋ္ဌိဥပါဒံဆိုတော့ဥပါဒနာဖြစ်เสียကံမဟောဒီလိုသွားမှာပဲသဘောကျဩော်ဒါမကြည့်မိလိုက်တဲ့အတွက်ဘာများဖြစ်သွားပါလိမ့်မလို့ဆိုတော့ပရိစ္ဆေသမုပ္ပါဒကာရမအလယ်ကဖောက်ပြီးစလာတယ်ဖြစ်ကစ
อุบารังกังกันนี่ซะตะมาอุบารังกังกันนี่ซะนี่တော့ဒါကဓမ္မတော်ဒီဥစ္စာခင်ဗျားတို့ဘာလုပ်ထားတော့လို့မေးဖို့မလိုဘူးလားကံလေးလုပ်ထားတယ်ခင်ဗျာဘယ်နဲ့ဆိုကြကံလုပ်ထားတယ်တကယ်ကြံလုပ်ထားတာဘာလုပ်ဖို့တော့လို့မေးလို့ရှိရင်ဖြင့်အိုးကံမိကံဘာကံစီမာယာဘွားမလို့ကံလုပ်ထားတာဘယ်နဲ့ဆိုကြ ကံစီမာယာဘွားမလို့ကံလုပ်ထားတာကောင်းပြီတနေ့စီမာယာဘွားကိုကံပေါင်းဘယ်လောက်လုပ်တော်ုံးနဲ့တမာရရှိမဝင်လို့ရှိရင်မရေတော့အောင်လုပ်တယ်ဆိုတော့ဒကာဓမ္မတွေကံတရားအများကြီးစုမိတယ်လို့မဆိုနိုင်ဘူးဘယ်လောက်စုမိပါမရေမတတ်တာမစုမိကောင်းပြီဘယ်သူကစုထားတော်ုံးမေးဖို့မလိုဘူးလားဒီကံတရားလေလွန့်တော့ပြားတွေကောင်းငင်နော် ယူပြီးပြလိုက်တဲ့ကလေကနေရေဆောင်သွားလို့ဒီနေရာမှာပြာမရှိသလိုဒီကနေရာလွန့်သွားဖို့ကောင်းတယ်သူတိုင်းအိဆာတရားတွေပဲလွန့်သွားဖို့ကောင်းတယ်လို့ခင်ဗျားတို့မေးဖို့ကောင်းနော်ဒီလိုယူပါတဲ့ဓမ္မတို့ဒီလိုယူပါတဲ့ဒီကံတရားပြာလို့လွန့်သွားဘူးနော်ဘာဖြစ်လို့လဲဆိုသူရှင်နာကတဏှာတို့ဥပါဒဏ်တို့ကမရှိဘူးလားရှိပါဘူးတဏှာဥပါဒဏ်တွေကတခါတော့သိသိထားတယ်တဏှာဥပါဒဏ်ကဘာလောက်ထားလဲသိသိထား ဒါဖြင့်တဏှာဥပါဒဏ်ကသိသိပြီးဒီကလာထားတော့တဏှာမချုပ်တွေ့ကံမချုပ်ဘူးတပည့်ကြရတယ်တဏှာမချုပ်တွေ့ကံမချုပ်ဘူးဒါဖြင့်တဏှာမချုပ်တွေ့ကံမချုပ်တော့ဘူးတဏှာရဲ့ကျက်တော့ကံအနုတ္တိယသဘောနဲ့ကိမ့်မနေပြီဘူးလားကိမ့်နေတော့ခင်ဗျားတို့ရဲ့စုထားတဲ့ကံလေးတကံကိုတဏှာဥပါဒဏ်ကလွှတ်ပေးလိုက်တယ်ငရဲကတခုလွှတ်ပေးလိုက်ဘုက္ကံကုံမလာအကျိုးပေးကုံလို့ရှိရင်သူစုထားတဲ့ကံတကံလ
hot. Then I don't know the baby. I just wanted to be quiet. The car, a summer young. The car, a sister be the guy at Harqua. The boy, Susan Harqua. Come here, kind of a hot gum of your brute. Piano room, why out? Then I would hang up. The guy did a mere and suit. Digam, may I jalam? Philip, never mind the tongue, may I janity. Get kind of be lavish or all. The guy did nothing, mamma, I don't wait up. Who are them at Jano Gango Mani here to come up here? The Vaja. Get one mad, long come be on me, the guy did a guy. Go, Mala. You are long enough. Then I got a no two suit. Two suit out of the work, go in, look in. Go in, look in, and select you to take from my fire. That's it. Come be, the gun is suit out of the room, I let the shot. Then I got a
ตนาឧបารันติกาเลยเช่นอัจฉุตมะเนี่ยดูดีกาเลยเช่นตะคายเนี่ยเสียริมาเปี่ยวมาเปี่ยวเอาตะคายเนี่ยอโหตะกาสุ้มไม่ตั้วหรอกโหเนี่ยดิโหก้วยไม่ตั้วหรอกตะคายเนี่ยดูกันนี่ไปเสร็จๆทันยอดเป็ดตั้วเอาลุกกันล่ะลุกครับเอ้ยแล้วเค้าเนี่ยรู้อกูเยี้ยจริงเนี่ยตมะทิฐิเสียพ่อนี่อ่ะเยอะอมังกามินาบาเร่เอ้ยตมะฤทธิ์ไม่กันกูดีจ้าก็ต้วนไล่มาดีกะตนาឧបารันก็ชุบ ตันตึงซี้ตัวได้ตึงซี้ท่าได้ชุบตัวได้โหตึงซี้ได้มันไม่ใช่เว้ยเนี่ยดีการชุบซี้อ่ะเปี่ยวอ่ะตะบะจ๊ะได้จังพระยาเก่งกุรเมจีก็กุตลังอกุตลังซากุตัวอกุตัวนึกงาซ้อนไล่ไปกว่าได้จังพระยาผิดละตะบะจ๊ะโวฏฏกุตุฤโหโวฏฏกุตุกันฤโหเลยตนาឧបารังก็ชุบท่าละอเปยก้อมอกุตุกันฤก็เออ สุฏฐาได้หนูก็เค้าเนี่ยก็ไม่น่ะตัดไหนตามะตัดไหนดีกันก็ฮอดกันขึ้นมาหมดผู้ชิบป่ะครับใช่ครับถ้าอย่างนั้นทิศาเลยว่าฮอดอ่ะกูตมุริยะทิศาเตยฮอดกันเนี่ยกงเตยเลยกว่าเสร็จดิถ้าตมุริยะทิศาตุเตยกันนี่เป็นไงครับถ้าเนี่ยกันตัดอ่ะมาล่ะตมุริยะทิศาตัดเลยอ่ะเออตมุริยะทิศาตัดเลยเลยใช่ดิการะมะรู้ลอยากิษะปี้ดิป่ะสรอกก็ชีปี้ดตัดอ่ะมาล่ะหุล่ะ อ่านี้ษาฤดีกาลุเสมไม่ใช่ดาตัดหมาล่ะไม่บ่รู้ล่ะไม่บ่รู้တော့กูดกาธรรมนี่ตัดสรได้เตียรี่กาลุเสื้อเสื้อဖြင့်อาจารย์ไดใส่ลุเสื้อဖြင့်แม่มล่ะลุเสื้อဖြင့်จตุตานามาดิตนาឧបารังก็สุถาได้กรรมบ้างว่าเยตะไหนล่ะไม่มีอ่ะกูไม่มีอ่ะกู ไม่มีอ่ะเว้ยไม่มีอ่ะกูไม่มีอ่ะเว้ยมันไม่ศีลุละลงเมเรขาจะเลยရှင်ဖြင့်เนี่ยตนาឧបารังก็สุถาได้ด้วยชุบปอกไปเนียนยะก็ตัตติฤาไม่ชุบกูอะแท้တော့ชุบเลยตัตติฤาไม่ชุบหรอกไม่ชุบตาบุรุษจอมไม่ชุบตาตรงสรัยยิ้มไม่จ้ะตนาឧបารังရှင်เลยตะบะจ้ะดาเนี่ยឧបารังญาณเนี่ยชื่อก็อนิจจัยอนิจจเนี่ยลักษณะเมียนขึ้นเลยสังฆ์เมียนขึ้นတော့ดาบาฤทธิ์ဖြစ်သွားတယ် ธรรมฤทธิ์ဖြစ်သွားတော့ဒကာဓမ္မတို့ဒီပုံမှာဒိဋ္ဌိနာဘောရှိတယ်မရှိပါဘူးနောက်စားမရှိပါဘူးမရှိတော့ဘူးဒီပုံမှာမရှိတော့ဘူးဒကာဓမ္မသူဝင်လိုက်တဲ့အတွက်သူတို့ဘုံကမရဘူးရတယ်မရဘူးနောက်မှာသူတို့ကငါနောက်စားလုံးမယ်အဲ့တော့စုထားတဲ့စုထားတဲ့တရားကိုပတ်လိုက်စုထားတဲ့တရားတက်လိုက်တော့စုပြီးသားတွေကအလကားဖြစ်သွား เสียมล่ะสุถาระเตียะกูตัดไล่ได้สุภีดาปิสิริบาเพ็ดตัวเอ้อล่ะจ้ะนึกว่าหญิงบุหลงล่องเปาะเปียบาเวทานเนี่ยแม้นแล้วแท้ก็หลู่ไล่แต่หลู่จี้ห่าอโจษะเป้เนี่ยมั้ยဆိုလို့ရှင်ဘုရားကုံဖြစ်ဘူးစိတ်ချလူပြင်납ပြေကအโจပဲကုံနိုင်မှာဘုရားတော်တော်ဘာဖြစ်လို့ကုံသွားတော့ဘုရားဖြစ်တဲ့ရောက်ပြီးနိဗ္ဗာန်တော့ဝင်သွားပါလိမ့်မလဲလို့မေးဖို့မလို့ สุถาได้เตียะเรก็บ่ได้เป็นน่ะชูไปเลยมาตนาจะแล้วก็มาตัดไล่ได้ด้วยวุฏฏกันนี่แล้วไม่คงได้อยู่ล่ะวุฏฏครับเย็นมั้ยล่ะตนาจะแล้วก็มาตัดไล่ได้ด้วยวุฏฏกันนี่แล้วไม่คงได้อยู่ล่ะวุฏฏครับเย็นมั้ยล่ะตู้สอนน่ะล่ะเปล่าတော့ตัวอโจก็สอนน่ะสินิดะสุถาได้อาจารย์อาจารย์ตัดไล่ได้ตู้สอนมีได้เพชรตัว ตบอดจ้ะดาเนี่ยธรรมะรู้กันเนี่ยกิเลสตาเบญจอกเสียก่อนดาจ้ะสิ้นใจจิบะวะตรงมาจ้ะตุกะบาวะสวยจ้ะมั้ยกิเลสตาดีกันน่ะครับพี่เรามาไงเลยบาดิอ่ะครับพี่ตุกะเยร้องเนี่ยบาดิอ่ะครับใช่มั้ยล่ะดาเนี่ยเยร้องเนี่ยแผ่เลยสิ้นเพียงอเลเป็นลงนี้ก็ถ้าอ่่นบอกกูไม่ใช่บาวะใช่ครับใช่ได้ใช่กระเจนน่ะบล่ะ อ๋อดาเนี่ยธรรมะรู้ยะนี่อยู่ไคเนี่ยเฉ็ดกะเลหาก็วุบป่ะลุบนี่ดากูสรว่าปอล่ะดีเค้าเนี่ยตมะฤทธิ์ดามะล่ะมั้ยส่วนนี้มิจฉาฤทธิ์เนี่ยนอกก็ไล่ไม่รู้ไม่ไล่เลยล่ะดาเนี่ยธรรมะรู้ชื่อไงซ้าญันเลยสึกเลหาบ่รู้ไม่ญันน่ะจิตาโหนี่นอกก็ญันน่ะไม่ใช่แต่ลักษณะนี้ไม่ด้วยอ่ะไม่ด้วยไม่ใช่ลักษณะด้วย บ่าแน่ด้วยตรงนั้นเมื่อเราอันตันตมะฤทธิ์เนี่ยด้วยนอกกับตมะฤทธิ์มิจฉาฤทธิ์นี่ก็เอ๋งาช้าจินน่ะแล้วไล่มาฤทธิ์นี่ก็เต้กุเต้กุเนาะ
ไอ้นี่เดี๋ยวเดี๋ยวบารังก็ไม่เตยอูล่ะครับเออเดี๋ยวแต่ใครจะรออุบารณะเทศกามภโภกะลาจนุก็ไม่ครับอ๋อกามละมะล่ะเหรอกามภโภกะเทศชาติเสร็จทุกข์เลยเหรอไม่ครับอ๋อแต่ภิกษุก็เลยเตยผู้ครับกามกิเลสก็เลยเผ่ผู้ครับกามก็เหรอเผ่ผู้ครับอ๋อแต่ภิกษุ ไถ่ถ่ามาจุบไปดาบาล่ะสรุปแม่หาอักกาลิก็สรุปตูแล้ววนอยู่ตูแล้วชุบมาครับตูไม่วนตูได้ล่ะครับดาวนี้ชาติมันเนี่ยแล้วเช่นตูเว้ยตะกาเรศางาซ้าเจ็บเลยสรุปดีได้แค่วันน่ะคนน่ะซ้าเจ็บน่ะเลยอ่ะงาเว้ยหรือกูก็หลบไปไม่หลบพูล่ะตะกาเรศบารามันไม่ลาพูล่ะงาซ้าเจ็บน่ะจาละพี่สรุป เดริบารันนี่ก็ไม่จริงหรอกเดริบารันน่ะเปรียบเสียเดริบารันสรุปอุบารันไม่ใช่เด้อล่ะอุบารันน่ะเปรียบเสียอ๋อกามภโภสุกายกรรมวจีกรรมเนี่ยตะคาละประกันเสื้อหรือเสื้อโอ้ข่อยสีชื่อเลยสีตั้วหลุตั้วมาล่ะอูล่ะเอ๊ะธรรมะรู้ดาไม่ญาณไม่ไหวไหนเด้ด้วยกาลปาลังว่าเดริบารันเนี่ยกันเนี่ยไล่เนี่ยมาเอ๊ะไม่ญาณเลยเนี่ยธรรมะรู้ว่าอนิจจัยลักษณะกูไม่ญาณกันเมียนไล่ดีเปีย เดี๋ยวดิบารันซ่าไม่ชุบชุบครับไปจ้าล่ะครับดาเพียงเดชิตาหุบไปล่ะครับดาเพียงตอดาบันติญบ่ตายอ่ะมาเดชิตาเดชิตาตายอ่ะมั้ยสรุปบ่ล่ะครับใช่มั้ยล่ะธรรมะแกระกายจนเนี่ยจ้ะจ้ะดาเพียงเบสิกบ่บ่ปอล่ะบ่บาเลยไม่ใช่ครับญาณเนี่ยจิไล่တော့ไม่ใช่แล้วกันป้องล่ะ นิสสลักษณะดาเพียงชื่อเบงอนิสสลักษณะนอกเบงก็ไม่ใช่ดาตีดาบาดาเพียงอนิสสลักษณะนอกปะตมาฤทธิ์ไล่ก็จองตักกายาติไม่ใช่ฤทธิ์ปยุกฤทธิ์ปยุกได้สรุปแล้วบ่จ้ะก็มีฤทธิ์ปยุกยังตอดาบันเตียไม่ดีบานะสรุปไม่ได้บ่ไม่อยากบ่สรุปว่าเตียบ่ล่ะดาเพียงสังฆารามะรู้ดิษะ ชุบไปจ้ะว่าไม่ชุบเว้นน่ะเดชิปยุกได้สรุปแล้วอลกาเปลืองนี่ล่ะรู้ตะผ่าไปแล้วตะบะจ้ะดาเพียงเบเดียปอลาล่ะปอลาราเนสาจิไล่ลงไม่ใช่ดาลักษณะရှင်းมั้ยเนาะเบเดียปอลาล่ะปอลาราทุกข์จิไล่ลงไม่ใช่ดาไอ้ทุกข์ลักษณะเบเดียปอลาล่ะปอลาราดีนัตตาจิไล่ได้กะลักษณะปอลาดาเพียงลักษณะเมียนมะอ่านย่อมตะบะจ้ะ လက္ခဏာမြင်လိုက်တော့ကိုငါဆိုတာဝရှိတယ်ရှိပါဘူးနောက်ဥစ္စာမရှိပါဘူးဒါပြအတ္တနဲ့အတ္တနည်းကပြုတ်ခုလားရှင်းမလားခဲရရမနေ့ကဝတ္ထုကိုနည်းနည်းစကြစို့တရားဓမ္မတို့နော်ရှင်ခေမကကဇီရောကျောင်းမှာသတင်းသုံးတယ်တရားဓမ္မတို့ယန်းကြီး၆၀ကကောသမီးပြည်မှာနေတယ်အဲ့ဒါရှင်သာရကကိုတွားပြီးတကယ်လားခေရှင်မကကစီတွားလိုက်စံကွာမင်းမေးစံကျမ်းမှာပါလေလားချမ်းသာပါလေလားဆိုပြီးယန်းကြီး၆၀ကဒါရကဆိုတဲ့
ਵਾਜੀ ਵਾਂਗਵਾ ਦੁਰੀਆ ਗਾ ਦੁਰੀਆ ਗਾ ਵਾਜੀ ਬਾਉ ਦੁਰੀਆ ਗਾ ਵਾਜੀ ਬਾਉ ਸੁਬੀ ਟੈਟਣ ਲੈ ਬਾਰੇ ਟੈਟਣ ਲੈ ਦਵਾਰੇ ਖਾ ਜਰੇ ਯਾਂਜੀ ਦੇ ਗਾ ਦੁਰੀਆ ਗਾ ਤਿੰਨ ਹੋ ਲੈ ਮੈਂ ਦਵਾਰੇ ਖਾ ਕੋ ਆ ਚਿੰਗੇ ਉਂ ਗਾ ਖਾਣਾ ਨਾ ਬਾ ਸੀ ਐ ਦੇ ਉਸਾ ਨਾ ਨਾ ਉਸਾ ਮੈਂ ਸਵੇ ਦੇ ਦਲਾ ਲੋ ਮੇ ਗੇ ਜਰਾ ਢਾਲ ਗਾ ਤੋ ਬਿਆਨ ਲੈ ਦੁਰੀਆ ਖਾ เอ๊ะแม่นล่ะล่ะเด้บาเมียยันนี่ดิกาชอกไกลเนาะရှင်เมียขันนางาบาชื่อตะเเละพะยาฮอดตาหมดละเอ้อนางาง้าอุษาสรแม้ซวยได้ล่ะลูกเมฆไข่มาดิเปียเอ้กว่าพะยาฮอดตาတော့ขันนางาบาชื่อดาบะตุกงางาอุษาတော့ไม่ซวยอูลูชอกไล่ซ้ํามาสรตุอนาคันตีเลยจ้องยอกละเลยตะบอดจ้ะนักข้าวเปลี่ยนตัวพี่เนาะเอ้อยันนี่ซวยชอกได้ยันนี่กาดาตะกะบ้านเลยโหงางาอุษาขันนางาบาบ่อไหนไม่ชื่อบ่าวเด้พะยา ဆိုတော့ဒါပြေကွာသွားမေးကြည့်ပါဦးကွာမင်းတစ်ခေါက်သွားပါဦးမင်းပမန်းနေလို့မောင်းမင်းနဲ့အရှင်မြတ်ခန္ဓာငါးပါးကိုငါးငါးဥစ္စာမရှိလို့ရှင်အရှင်မြတ်ရမ်းတာလားလို့မင်းသိချင်မေးစမ်းသူဒီတရားကမသွားရဘူးသွားတယ်ခါကျတော့
ကျင်းမကတော့တွေ့ပြန်နဲ့တွေ့တဲ့အခါရှင်ခင်မကမေးပြန်တယ်ရှင်မရရင်ချက်စီကပြီးတော့ဆိုလိုလာပြန်တယ်အေးဘာမှပြောခိုင်းနေဦးကွာရှင်မရကနေငါ့ဘာငါ့ဥစ္စာမရှိတော့ဘူးတက်ကရီပြုတ်ပြီလို့ပြောလိုက်တယ်အတွက်ဒီလိုပြုတ်တယ်ဒီလိုငါ့ဥစ္စာမရှိလို့ရှင်ရမ်းတာဖြစ်ပလားလို့ကိုမေးခိုင်းလိုက်ပါတယ်ဖျားလို့အဲကွာတမင်ရင်းကြီးတွေလျှောက်ပါခဏငါ့ဘာကိုတော့ပြန်ငါ့ဥစ္စာတော့င
นี่ก็ละกะนะนิสสะเนี่ยละกะนะก็นิสสะละกะนะเมียนะก็ตมะรีเอ้าตูตมะรีนี่ก็ဖြစ်နေပြီဆိုတော့ဒါမှတည်ဘူးလို့ပြောလိုက်ဒုတော်လဲတော့တော့ငါငေါ့စာတော့မရှိပါဘူးကွာတဲ့ငါငေါ့စာလည်းမရှိတာမှန်ပါပဲရမ်းတာလည်းမဟုတ်သေးဘူးလို့ပြောလိုက်ဆံပါဆိုပြီးပြန်လှုပ်လိုက်တယ်တခါတည်းอ่ะနော်အဲ့ဒီပြန်သွားတဲ့ခါကျဘယ်ရောက်ပြီ ยันดาတော့ဖြစ်သေးဘူးတဲ့ဆိုသူသောတပန်တရားအနာဂံဒီတယ်လို့သေချာပြောတယ်။သဘောကျ။ยันดาတော့ဖြစ်ပလား။ยันดาတော့မဖြစ်သေးဘူးဆိုတာသူပြောလိုက်။ยันดาတော့ဖြစ်သေးဘူးလို့ပြောဆိုတော့ဒါပြန်ยันดาတစ်ခေါက်တွားယုံกว่าဒါဖြင့် ยานน่ะဖြစ်သေးလို့ရှိရင်ဖြင့်ခန္ဓာ၅ပါးပေါ်၌အရှင်ဘုရားဒီကားလို့ဆိုလို့ရှိရင်ဒါတကဲဟေးဘုရားမေးချင်ကွာငါငေါ့စာတော့မစွဲဘူးယန္တာလည်းမဟုတ်သေးဘူးဆိုလို့ရှိရင်ဖြင့်တဲ့ဘယ်လိုကြောင့်မဟုတ်သေးတာဒုံဆိုလို့ဆိုတာသွားမေးချင်ကွာဆိုပြီးမေးခိုင်းလိုက်တဲ့အခါကျတော့သွားမေးလိုက်တဲ့အခါမာရဂရမတို့မှတ်ထားကြပါခန္ဓာ၅ပါးကိုငါငေါ့စာတော့မရှိတော့ပါဘူးတပည့်ကြ ခန္ဓာ၅ပါးကိုငါငေါ့စာတော့မရှိတော့ပါဘူးတပည့်ကြခန္ဓာ၅ပါးကိုငါငေါ့စာတော့ဖြစ်တကယ်တော့မရှိတော့ဘူးတို့တော့ငါလိုလိုချင်းနေတယ်ဖြစ်ကလေးကတော့ရှိသေးတယ်ဒါလည်းမနေ့ကလည်းပါတော့ပါပြီမာနငါလေးတော့ကြံနေတယ်ဒိဋ္ဌိငါမကြံဘူးကြံပါဘူးဒါသူဖြေလိုက်တပည့်ကြလားပါကြံနေတယ်ဒိဋ္ဌိငါတော့မကြံပါဘူးခန္ဓာ၅ပါးအပေါင်းကိုတော့ဖြင့်ငါလိုလိုတော့ချင်းနေသေးတာပဲတဲ့တကယ်ရှုလိုက်
ตัวเราป้องนี่แหละขาจะเลยရှင်ဖြင့်งาหลุรุก็ทิ้นนี่ได้ล่ะเว้ยดาเลตุเพลได้ดาละก็ตั้วเปล่าเลยเห็นมั้ยกันงาว่ากูงาก้าวสารแล้วไม่ซื้อบ่ฮู้เด้ตัวเราได้ขันงาว่าอป้องนี่กูก็ဖြင့်งาหลุรุทิ้นเนี่ยอีกเคลือก็ชีเตะเลยก็เปล่าไปดาเนี่ยเว้ยดาละก็ไอ้ตั้วนี่บ่กว่าไม่ดีบ่กูเดี๋ยวหน่าล่ะเนาะ ဒီကဖြေတာဘုရားနေပြီတရားနာနေတယ်လို့မှတ်ရမှာအဲ့ဒါခွင့်ငါငေါ့တာမရှိဘူးလို့ဒီကရှင်ခေမကပြောလိုက်တော့ဟိုပုဂ္ဂိုလ်တွေကလည်းခန္ဓာ၅ပါးကိုအနိစ္စလက္ခဏာကိုမြင်အောင်သူတို့ကသူတို့ကြည့်ပြီးဒီကလာနေတဲ့အတွက်ဒါတကခေမကတင်တဲ့အတိုင်းကြည့်ပြီးသူတို့လုတ်တဲ့အတွက်ရရင်ရှောက်ဆယ်လဲသောတာပန်တည်ကြတာပဲဒီကအပြာမသောတာပန်တည်တာပဲသောတာပန်ကလည်းနာခံကြောင့်တည်ကြတယ်ဆိုဒါနဲ့တရားအော
ငါဟူရတော့မယူတော့ဘူးဆိုတော့အရှင်ပြပြောပြီငါလိုလိုချင်တယ်ဆိုတဲ့အဓိပ္ပာယ်ကယန်းကြီးတွေကမေးခိုင်းတယ်အရှင်ပြရုပ်တရားကိုငါလိုလိုချင်တာလားဝေဒနာငါချင်တယ်လားဝေဒနာမှတော့ငါလိုလိုချင်တာလားအဲ့ဒါမေးခိုင်းတယ်ဖေကွာတော့မင်းလည်းကတော့ကောင်းရှိနေပြီတဲ့လားသွားရနဲ့ငါကိုယ်တိုင်မဲ့လိုက်ပြီးဖြေပါတော့မကွာတောင်းမွေးလေးပါလေယူကမင်းနိုင်ငံတော့သွားရအောင် ยันนี่60สิตั้วหยังสุบิตั้วจักบาดธรรมะโตตระเตยอะไรก้องเนี่ยดีเฉยมาพ้อแม่ปกกว่าละนากันเนาะพ้อมาละนากันดีนี่นี่วิยันน่ะดีผู้เปล่าจักมาไปหมักอะไรมั้ยก้องนี่แต่เนี่ยเว้ตั้วจักแกต้องไม่ชอบพี่ตั้วจักได้ขาจักแล้วยันนี่60เนี่ยคนนึงอ่ะนากันเข็มกะเนี่ยตุ่ยจักละบ่เปียตุ่ยจักแล้วเข็มกะแม้ นาดุไม่เปียสิกว่าแม้งอ่ะคันนางาบ่าတော့งาเยลุတော့ตะแกไม่อยู่တော့บ่าวตะบาตะบางาเยลุတော့ไม่อยู่บ่าวอ้าวไม่สู้จริงจ้ะတော့งาลุลุเทนเลยสรุษาหยกกูเทนน่ะล่ะยกมาตะบะเทนน่ะล่ะคุณน่ะပြောได้ไดบ่เปียล่ะเวยสึกกูเทนน่ะล่ะสึกมาตะบะกูเทนน่ะล่ะลุไม่ได้ไม่ได้တော့เปียแต่ชินน่ะตะบี้ดาတော့ဖြင့်
ยกกูแล้วไม่เทมาวูยกมาตะบ้าแล้วไม่เทมาวูตะบ้าจ้ะไส้กูแล้วไม่เทมาวูไส้มาตะบ้ากูแล้วตะบี้ดาดิก็เลยเฉลยเช่นเพิ่นไม่เทมาวูเด้ไม่เทมาวูเด้เอ้อโดดๆเลยตะบี้ดอกมาดิอี้อย่างนี้อป้องสุมาอี้อย่างนี้ชื่อนี่ตะคู่ตะคู่สิจ้ะเราไม่เทมูคันนางก็ป้องนี่แต่ขาจ้ะเรางาเราชิ้นนี่ดิเอ้อมานะงาเราไม่อยากมั้ย ตบะจ้ะก้องนี้ดาแท้เนี่ยอะไรရှင်พญาတို့ตะบี้တော့ဥပ္ပါณะတော့ပြောပြရည်အေးဒါပြောတာပေါ့ဒီဘုရုံးမကြာဘန်းဆိုတာရှိပါတယ်ခင်ဗျာတဲ့ဘုရုံးမကြာဘန်းမှာနန်းကြည့်တဲ့ခါကြလို့ရှင်ဖြင့်တဲ့အင်းဒါအရှင်းလေးကမွှေးတာလားအယွက်ကမွှေးတာလားဝတ်ဆံကမွှေးတာလားအယိုးကမွှေးတာလားလို့မေးလို့ရှင်တော့ဖြင့်ဒါ เบยก็มาห้วยได้แล้วไม่สนใจไม่รู้ไม่สนใจอู้เนาะตะคู่ลงอย่าเยอะกันนี่ไก่นี่นักงานน่ะตกไล่แต่ถีไล่แต่คาจ้ะတော့ตะคู่ลงก็တော့ไม่ห้วยอู้ดิมาแล้วตะบี้တော့อป้องจ้ะงาดูรู้ทิ้นนี่ตะบ้าจ้ะเอ๊ะฉะกะเลโกเลยนะฉะกะเลตะคู่เลโกတော့แลไม่งาไม่ทําอู้ดิว่าสารเลตะคู่เลแหละไม่ทําอู้ดิคันนางก็ไม่ใส่ใส่งาไม่ทําอู้อป้องจ้ะล่ะงาทิ้นนี่แหละ เอ้ยนากะดะกะละมะนี่หมัดบาดิฐิฐินาหมูบาบาเลยเป็นผู้อนาคานังดีปี้บ่เปียตะบ้อจ้ะเอ้อตูပြောได้ဥပမာဟာလဲတဲ့တပည့်တော်ဥပမာနဲ့ပြောပါမှာရှင်ဘုရားတို့တဲ့ဘုရုံးမကြာပန်းရှိတယ်အင်းပွင့်ကြက်ကလေးတွေကြာကြက်ကလေးတွေအနံ့လားလို့မေးတယ်မဟုတ်ဘူးဖြစ်ရမှာဝတ်ဆိုင်အနံ့လားလို့မေးတယ်မဟုတ်ဘူးဖြစ်ရမှာပဲဒီကြာပြည့်ပြန်အဖြူအစိမ့်အနံ့လားလို့မေးရင်ဟော หมอผู้เปียมาเว้ยแหละมั่นๆกันๆเพียมาเลยฉะนั้นเพียงจาตะบวนลงนี่จาตะบวนลงก็ป้องสุบีผิดล่ะแหละอนันต์เลยโซว่ามาเนี่ยอป้องสุบ่มาแล้วงาเล็กสิบาดเลยตะบะจ้ะอสิทธิ์ใสมาแล้วเออก็ตะบังก็มัดทาจักบาอสิทธิ์ใสก็มาเดชิกวายตอดตะบังผิดทาอป้องก็มาแล้วดาตะมีเว้ยดาตาเว้ยฉะนั้นดูมานะเนี่ยเชิญ ရည်ပြီလားမာနဆိုတဲ့လောဘနဲ့ရှင်တာပဲနော်ဒါကြောင့်ပါတယ်ခင်တယ်သမီးတယ်ခင်တယ်ခင်ဘူးမကုန်ဘူးတဲ့မာနရည်ရည်တာဝိပယုတ်ကိုဗျရည်ရည်တာတမ်းပြုတ်ဆိုတဲ့တကယ်အပေကြမှာဒိဋ္ဌိတော့ရှိသေးလားမရှိပါဘူးအဲဒိဋ္ဌိကတဝိပယုတ်ဆိုတဲ့အပေမကြတဲ့ဒိဋ္ဌိနဲ့တဏှာလေးကရှိနေတယ်အပေမကြတဲ့ဒိဋ္ဌိကတဝိပယုတ်နဲ့လောဘလေးကရှိနေတယ်ဒါကြောင့်သားရည်သမီးတွေဆွေတွေမျိုး
So say, Jarrah, do my king, you, king, you, me, you, Mishibam. The Boba. Hey, of Yara, did I not, Shimpiado, my bad. You're like. Hey, of what? Did ya bomb my rocket to lay? Can I go a bomb in my rocket? Eh, and not be like I am a la, nothing I lie you am a la, should I little. Shiva did it, a bomb, madam. A same thing, you know, when I deck, I got a lady at a machine. A bomb soup, my jarro, manashi. The boy, Dadin, Dadin, Garamar, and I got my name, but they will do your. Lady, lady, baby, is a chin up. Come here, Dana, Shimia, Edgar, you know, Valley, eh? He now made option, look. The a bomb soup, man, not generally. ပြောက်ရှင်လို့ရှိရင်တော့တပည့်တော်ဖြစ်တဲ့ပြန်လောက်ပါသူဟောပြန်တပည့်ကြပါလောပါဖြစ်တဲ့ပြန်လောက်ပါတဲ့ဖြစ်တဲ့ပြန်လောက်လိုက်လို့ရှိရင်ရှင်ဖျားတို့ရောတပည့်တော်ရောအားလုံးပေါ့လေအားလုံးရနာဖြစ်မယ်ဆိုတဲ့အကြောင်းသူပြောတာသူလည်းဖြစ်တဲ့ပြန်လောက်တယ်အနာရန်ဒီပြီးမှလည်းဘာသာအောင်ဆိုတာလည်းဒကာရမတွေမေးဖို့မလိုတော့ပါဘူးဖြစ်တဲ့ပြန်လောက်ပါပဲ เออเสียเปลี่ยนลงไล่แต่ขาจ้ะเลยရှင်เสียเปลี่ยนเสียเปลี่ยนมงเสียเปลี่ยนซ้องสรแล้วมะล่ะเว้ยเอ้ยล่ะแต่ขาจ้ะก็โหเด้ดีอนันนี่ไม่ရှိတော့ဘူးဗျာเสียนอกเดี๋ยวสรุปละเลี้ยงเนี่ยဖြစ်ๆซ้องตัวเลยရှင်ดีอนันนี่งาဆိုတော့มานะอนันนี่တော့ไม่ရှိတော့ပါဘူးตะบะจ้ะเออแล้วทีนี้ก็อุ้มมาตะคู่ပြောไปอ่ะสิเด้ตอดตะบันตะกระกันอนาคันโตก็เอ็งเดชิกาเปไปนี่กาลมานะจันนี่ล่ะก็ ဘာနဲ့တူပါတော့လို့ဆိုလို့ရှိရင်တပည့်တော်ဥမာတခုပြောပါမယ်တဲ့ရှင်ဖျားတို့ရရင်60နားလဲရှင်းကခွာတယ်ရှိပါတယ်ဖျားတဲ့ခွာတယ်ရှင်းကတော့အခုလို့ဆက်ပြရသေးဘူးဖွဲလက်တူပါတော့ပေါ့ဗျာဘာမှမရှိဘူး
ดิตรงนี้บ้างวะดิตรงนี้บ้างนี่แต่การะเปลี่ยวจะซูจะบ่ยะถ้าเนี่ยชี้ชุจะชี้တော့ไม่จบกูล่ะเอาไม่มันน่ะเพียจ้ะถูกต้องชี้တော့จบไปเอ้อวุฒิတော့ผู่ตัวไปเด้อนั่นจังนี่ชินนั่นโดสับญาณนั่นโดปญาณนั่นโดอวุฒิတော့ไม่ผู่ล่ะเออโดดบันดาลกานากรรมน่ะผู่တော့ผู่เด้อนั่นจังนี่เด้ตะบอดจ้ะผู่တော့ผู่เด้อมานะนั่นจังนี่เด้มีชินนั่นโดก็บ่ยะพุทธะ เออแล้วก็ไปแล้วก็มานะนั่นจังนี่มีชินนั่นโดก็บ่ยะพุทธะช่อแล้วนั่นนี่ก็ไม่ใช่เว้ยล่ะไม่ผู่กูล่ะลงไม่တော့อนาไม่จําพูล่ะลงไม่เออเดี๋ยวเป็นตะคู่ตัวอมวยใจชื่อได้จุ๊กแท้แท้อุ้มมายะแม้ญ่มาเลยชื่อยะเลยมาครับครับเนี่ยคิดเป็ดเปลี่ยนแล้วอุ้มมายะแม้คิดเป็ดเปลี่ยนแล้วไปต่อรัตตมัยยะแม้เอ้อนี่รัตตมัยจุ๊กแท้กูแท้มีได้ตะนี้จะเลยชินน่ะดีหน้าคงเปี่ยวเอ้อนี่จะมามานะคงเป๋มั้ย ดาชิงเกมละฮ้อนี่ล่ะตบอดจ้ะแกนึกถึงมาท้องเนี่ยล่ะ